ହ୍ୟାଲୋ ଫ୍ରେଣ୍ଡ, ଆଜିର ମୁଇଁ ଯେନ୍ ବ୍ଲଗ୍ଟା ଆନିଛେଁ, ଷଣ୍ଢ ବାବା ଆମର୍ ପାଏନ୍ ପିଉଛନ୍। ସତ୍ କି ମିଛ୍, ଚାଲୁନ୍ ଜଲଦି ଦେଖମା ଭିଡିଓଟା। ସତ୍ ବେଲେ ଲାଇକ୍ ସବସ୍କ୍ରାଇବ୍ କରବେ। ଦେଖୁନ୍, ସବେ ପାଏନ୍ ପିଉଛନ୍। ଦେଖୁନ୍, ଚାମୁଚ୍ ସରି ଯାଉଛେ, 20 ସେକେଣ୍ଡ, 30 ସେକେଣ୍ଡ ଲାଗୁଛେ ଗୁଟେ ଚାମୁଚକେ ପିଇବାର୍ ଲାଗି ଷଣ୍ଢ ବାବା। ଦେଖୁନ୍। ସଭେ ଗାଧି ଗୁଧା କରି ଆଇଛନ୍ ଆରୁ ଷଣ୍ଢ ବଲଦ୍ ବାବାକେ ପାଏନ୍ ପିଉଛନ୍। ଦେଖୁନ୍, କେନ୍ତା ପାଏନ୍ ପିଉଛନ୍ ଚାମୁଚରେ। ଛାଟେ ରଖିଦା। ଛାଟେ ରଖିଦା। ହେନ୍ତା ଛାଟେ ରଖିଦା। ଆଗୁ ଛାନ୍ ପାନି ରଖା। ସବୁ ଏଟା ପିଇବାନ, ସବୁ ଗାଁ ଲାଗବା। ଥୁତନା ତୁଣା ଦେଇଛୁ। ତାରା ଲାଗୁନୁ ପାଏନ୍, ତାରା ହଁ। ଦେଖୁ ପିଇବା କି ନି। ସେ ବଡ଼ଟା। ତଲେ ପଡ଼ି ଯାଉଛେ ବୋଲି ଅନ୍ଧବିଶ୍ୱାସ କରି କରି ତଲେ ହାତ୍ ଦେଇଛନ୍ ଆରୁ ପୁରା ପାଏନ୍ ପିଉଛନ୍। ଦେଖୁନ୍ ଭିଡିଓଟା, ତଲେ ହାତ୍ ଦେଇଛନ୍ ଆରୁ ପୁରା ପାଏନ୍ ପିଉଛନ୍ ଚାମୁଚରେ। ପୁରା ସତେ ପଲେଇ ଯାଉଛେ ତ। ନି ପଡ଼ବାର୍ ଲାଗି। ପଡ଼ଲେ ତ ତାଙ୍କ ହାତେ ପଡ଼ବା। ଧନ ତମେ ଦେଇଦେ। ଆରେ ବୁଝିଲି। ହଁ, ପିଇବା। ପାଏନ୍ ନେନ ଚାମୁଚ ଥି, ହାତ୍ ଥି ବି ପାଏନ୍ ନି ପଡ଼େ। ବୋଲେ ପାଏନ୍ କେହି ଗଲା? ଷଣ୍ଢ ବଲଦ୍ ବାବା କନଫର୍ମ ପିଇଛନ୍ ପାଏନ୍। ଦେଖୁନ୍, ଫେର୍ ହାତ୍ ଦେଲେ, ଫେର୍ ପାଏନ୍ ପିଉଛନ୍। ଦେଖୁନ୍, ପାଏନ୍ଟା ସରିଗଲା, ହାତେ ଟିକେ ବି ପାଏନ୍ ନି ପଡ଼ି। ମୁହେଁ, ହଁ, ମୁହେଁ ପାନି ଲଗାଲେ ନି, ହଁ। ନିଜେ ତାପରେ ହଁ, ବଡ଼ଟାକେ ପିଅ, ବଡ଼ଟାକେ। ନିଜେ ତାମାନେ ପିଉଛନ୍, ନିଜେ ହାତ୍ ଦେଇକରି। ହେଟା ସେ ଘଡ଼ି ସରିଯିବା ଗୋ, ହେ ପାଏନ୍ ଚାମୁଚ ସରିଟା। ଏ ନି ପଡ଼ବା ଗା ପାଏନ୍, ନି ହିରବା ନି ଗଲା। ନି ପଡ଼ବା ଆରୁ। ନି ହିରବା ଗଲା ପାଏନ୍। ପଡ଼ଲା ଗୋ? ଦେଖିପାରୁଥିବେ କେତେ ଲୋକ୍ ଶିବ ମନ୍ଦିର ଭିତରେ ଅଛନ୍। ଦେଖିପାରୁଥିବେ, ଚାଲୁନ୍ ଭିତରକେ ଯିମା, ଦେଖମା। ହ୍ୟାଲୋ ଫ୍ରେଣ୍ଡ, ଦେଖିପାରୁଥିବେ ସଭେ ଲାଗି ମିଶିକରି ପାଏନ୍ ପିଉଛନ୍। ପାଏନ୍ ପିଉଛନ୍, ସତ୍ କି ମିଛ୍ ଭିଡିଓଟା ତ ଦେଖିଲେ ନ, ଆର୍ ଦେଖୁଛନ୍ ବି। ଦେଖୁନ୍ କେତେ ସତ୍ ହିସାବେ ଲୋକ୍ ପାଏନ୍ ପିଉଛନ୍ ବୃଷଭ ମହାରାଜକୁ, ଶିବଙ୍କର ଭକ୍ତ। ଦେଖନ୍ତୁ କି ହିସାବେ ପାଏନ୍ ପିଉଛନ୍ତି। ଛୁଆ ପୁତା ସଭେ ଗାଧି ଫାଧି କରି ଆଇଛନ୍ ଆର୍ ପାଏନ୍ ପିଉଛନ୍। ଦେଖିଥିବେ, ବାହାରେ ବି କେତେ ଲୋକ୍ ଅଛନ୍ ଦେଖୁନ୍, ଆର୍ ମନ୍ଦିରଟା ବି ଦେଖୁନ୍।